မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစၢ် ဖေႏမဲ့ဖေႏနာꩻ ပအိုဝ်ႏဖုံႏတအွိုင်ႏတအာ။ ခမ်းကူခမ်းနာꩻ ဟဝ်ကုဲင်ခရာႏ တသေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1386 ဗာႏ တဲန်စ့တ်လာလောင်း 12 နီꩻ၊ ခရစ်နေင်ႏ 2024 ဇူလိုင်လာ 3 နီꩻ မွူးနီꩻဗုဒ္ဓဟူး မွူးဟာခို ငိမ်ခွါရူႏအခေႏ အဝ်ႏနီသွဉ်းသီး ခမ်းသားငဝ်းသေသင်သတင်ꩻဌာန တလီလောင်းအခြပ်အရဲဉ်ႏကို နီသွဉ်းသီး အီႏဒေါ့ꩻနယ်လွေꩻဖေႏယင်း နီသွဉ်းသီးကလꩻလွဉ်ဒါႏ ပအိုဝ်ႏဒေသကိုသတင်ꩻတွမ်ႏ ခမ်းကိုခမ်းထန်ႏသတင်ꩻထူꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ ဖုဲင်းလဲ့စဲ့ꩻဖေꩻ ဆောင်ႏပြောင်းဒေသခမ်းသားအတာႏ လိုႏမွိုင်လွေꩻ အုံအဝ်ႏအံႏအွꩻတာႏတွမ်ႏ သꩻအီသွုမ်းတာႏ ကောသတင်ꩻ၊ ကွပ်စူခြိုင်းတန်ဗာႏတဲင် ရပ်သားသီလွေꩻ သွံ ဖြာꩻထွူ လꩻလွေꩻတဆာ ငတ်ꩻ ဖြာꩻသတင်ꩻ၊ ကွပ်တွိုက်ပွယ်ꩻဖုံႏတဲင် မန်းခမ်းတခမ်းလွုမ်ꩻအကို လိတ်သွဉ်ကျောင်ꩻ 10000 လွို ပေ့ꩻလွေꩻဗာႏသတင်ꩻတွမ်ႏ သꩻဝင်ႏစာꩻခရာႏ သတင်ꩻအလင်ဖုံႏထွူ အီႏခြုဲင်းနယ်လွေꩻဖေႏပါယင်း ခမ်းခြွဉ်းဗူႏသမ္မတ မြန်မာနိုင်ငံတော်အစိုးရတွမ်ႏ ခမ်းရင်ꩻသား ခွုမ်စူခြိုင်းအစွိုꩻအဗူႏအခါႏလဲကို ကတဲမ်းကဲက်ခါꩻဒါႏစူမုဲင် တနဲင်ႏငံႏလွုမ်ꩻ တွိုက်ခါꩻအွဉ်ႏဆွိုးရေꩻသဘောတူ လိတ်ချုတ်အလꩻ နီဖဲ့ꩻလွုမ်ꩻ ကအီႏလွိုက်နာႏဗာႏ တွိုက်ခါꩻမုꩻ အွဉ်ႏဆွိုးရေꩻဆဲင်ႏရာꩻ စီꩻကန်ꩻတဖွိုင်ႏရဲဉ်ႏဖုံႏတွမ်ႏ စဲ့ꩻဖဲ့ꩻဆဲင်ႏရာꩻကျင်ꩻဝွတ်ဖုံႏ ရောမ်ဖြုဲင်ꩻနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတသင်ဗာႏ ပိုခွိုꩻနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻ နီတာႏ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတက်ဗာႏ ပိုဘဝနီနာꩻအတာႏ။ ဖုဲင်းလဲ့စဲ့ꩻဖေꩻ ဆောင်ႏပြောင်းဒေသခမ်းသားအတာႏ လိုႏမွိုင်လွေꩻ အုံအဝ်ႏအံႏအွꩻတာႏတွမ်ႏ သꩻအီသွုမ်းတာႏ ကောသတင်ꩻ၊ ကွပ်တွိုက်ပွယ်ꩻတဲင် ကဖုဲင်းလဲ့လွေꩻဗာႏဒျာႏစဲ့ꩻဖေꩻ ဆောင်ႏပြောင်းဒေသခမ်းသားအတာႏ လိုႏမွိုင်လွေꩻ အံႏအွꩻတာႏ အုံအဝ်ႏတာႏခင်ႏလမ်းတွမ်ႏ မာꩻအီသွုမ်းတာႏ ကောဖုံႏအကျောင်ꩻ သေထွꩻဗာႏ ဒေသခမ်းသားထျꩻနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်နဝ် ပင်လောင်းဝေင်ꩻနယ်ႏ ဆောင်ႏပြောင်းဒေသကိုနဝ်ꩻ တဲႏစစွဉ်ႏ ဇွန်လာအဆုဲင်ꩻသွတ်ꩻပတ်ကိုခိန်ႏကာႏ တွိုက်ပွယ်ꩻထွာသော့ꩻလွေꩻတဲင် ဒေသခမ်းသားဖုံႏနဝ်ꩻ ဖုဲင်းလဲ့လွေꩻဗာႏစဲ့ꩻဖေꩻ ဗော့ꩻရာꩻ ပင်ခွန် ဝါလီဒုံထျꩻဖုံႏတဲင် ယိုခါနဝ်ꩻ လိုႏမွိုင်လွေꩻမွေး အုံအဝ်ႏအံႏအွꩻတာႏခင်ႏလမ်းဖုံႏနဝ်ꩻသွူ။ ယိုနဝ်ꩻ ဒေါ့ꩻဗာႏနေမုဲင်ဟောင်း တွိုက်ပွယ်ꩻတဲ့ သမ်းထွာစွော့ꩻဒျာႏထာꩻတွော့ꩻ ရိုꩻမွိုန်းအံႏအွꩻတာႏ လိုꩻငါမိဉ်ႏတဲ့ အဝ်ႏလွင်းဗာႏထာꩻတွမ်ႏ နမ်းလောင်းဆဲင်ꩻတဖွူလွုမ်ꩻ ကလွင်းနီꩻခိန်ႏနဝ်ꩻတဲ့ အီႏလွေꩻထူႏလွေꩻပါ တမုဲင်မုဲင်အခွင်ꩻတဲ့ သမ်းတလꩻတဝ်းတွော့ꩻ ယိုခါနဝ်ꩻ အံႏတာႏအွꩻတာႏယဝ်း အုံအဝ်ႏတာႏယဝ်း လိုႏမွိုင်လွေꩻမွေးစွဉ်ႏတဲ့ ဖုဲင်းလဲ့စဲ့ꩻဖေꩻ ဆောင်ႏပြောင်းဒေသခမ်းတဖြာꩻနဝ်ꩻ ဒေါ့ꩻနယ်ခမ်းသားငဝ်းနဝ်ꩻသွူ။ ဆောင်ႏပြောင်းဒုံတွမ်ႏ ဗော့ꩻရာꩻဒုံဖုံႏတဲ့ တဒုံလွုမ်ꩻ ဖုဲင်းလဲ့လွေꩻဗာႏစဲ့ꩻဖေꩻနဝ်ꩻမꩻ ယိုခါ ပင်ခွန်တွမ်ႏ ဝါလီထျꩻနဝ်ꩻ ဖုဲင်းစဲ့ꩻဖေꩻသား ရအဝ်ႏစွဉ်ႏ 1000 လွိုတဲ့ ဝွေꩻနဝ်ꩻ ဒေါ့ꩻနုဲင်းနဝ်ꩻသွူ။ ယိုခါခိန်ႏနဝ်ꩻတဲ့ ဖုဲင်းစဲ့ꩻဖေꩻသားအတာႏ မာꩻခေါ်ဖေႏနေး ခင်ႏလမ်းအုံနဝ်ꩻစနဝ်ꩻ တအဝ်ႏတဝ်းဒွိုန်း ဖူးဝေးဖုံႏကအဝ်ႏဒါႏသားနဝ်ꩻတဲ့ လွေꩻအုံထေ့အဖူးဝေးထျꩻဖုံႏ ယဟန်သားနဝ်ꩻ တွိုႏယိုခါ အီႏလွေꩻဗာႏမုဲင် အီႏအုံဗာႏမုဲင်ကိုတဲ့ တသေတဝ်းဒွိုန်း နဝ်ꩻမꩻ အစွဲးအကမ်းနဝ်ꩻ လိုႏမွေးစွဉ်ႏတဲ့ ဝွေꩻနဝ်ꩻ ဒေါ့ꩻသွုပ်ထဲင်းယင်းနုဲင်းနဝ်ꩻသွူ။ ကအဝ်ႏဖုဲင်းလဲ့လွေꩻဗာႏစဲ့ꩻဖေꩻ ကမော့ꩻဒါႏ အယပ်ꩻအခုဲင်ႏဖုံႏနုဲင်းယိုနဝ်ꩻ ကစွဲးကမ်းနွောင်ꩻဒါႏအစွိုꩻဖုံႏ မိဉ်ႏအဝ်ႏတဲ့ မိဉ်ႏထွန်ႏစွဲးကမ်းကိုငါထွူ အအာငါ မိဉ်ႏတမွေးတဝ်းတဲ့ ယိုခါ အုံအဝ်ႏအံႏအွꩻတာႏ အဆင်ႏဖေႏကပြေႏအီႏနွောင်ꩻတာႏနဝ်ꩻ မိဉ်ႏထွန်ႏစွဲးကမ်းကိုငါအကျောင်ꩻ ဖုဲင်းလဲ့စဲ့ꩻဖေꩻ ဒေသခမ်းသားဖုံႏနဝ်ꩻ ဒေါ့ꩻနုဲင်းနဝ်ꩻသွူ။ ကွပ်စူခြိုင်းတန်ဗာႏတဲင် ရပ်သားသီလွေꩻ သွံ ဖြာꩻထွူ လꩻလွေꩻတဆာ ငတ်ꩻ ဖြာꩻသတင်ꩻ။ ကျောက်မဲးတွမ်ႏ သီပေါဝေင်ꩻနယ်ႏကို ကွပ်စဲ့ꩻကောင်စီခါꩻ စူခြိုင်းတန်တဲင် ရပ်သားသီလွေꩻ သွံ ဖြာꩻထွူ လꩻလွေꩻတဆာ ငတ်ꩻ ဖြာꩻအကျောင်ꩻ PSLF TNLA နဝ်ꩻ ထေပြန်လွေꩻခါꩻ ဇူလိုင်လာ 2 နီꩻကိုနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်ထင် ကျောက်မဲးတွမ်ႏ သီပေါဝေင်ꩻကို ဇွန်လာ 1 နီꩻ မွူးဟာခိုခိန်ႏ ကွပ်စဲ့ꩻကောင်စီခါꩻ လွေꩻစူခြိုင်းတန်တဲင် ရပ်သားသီလွေꩻ သွံ ဖြာꩻထွူ လꩻလွေꩻတဆာ ငတ်ꩻ ဖြာꩻအကျောင်ꩻ ထေပြန်ချက်ကို အွဉ်ႏနယ်ခါꩻနုဲင်းနဝ်ꩻသွူ။ ကွပ်စဲ့ꩻကောင်စီခါꩻ စူခြိုင်းတန်တဲင် ကျောက်မဲးဝေင်ꩻ ရပ်ကွက်သွတ်ꩻကို လိုꩻခိုနီဖြာꩻ လိုꩻမူႏတဖြာꩻ သီလွေꩻတလဲင်ႏချင်ꩻထွူ သီပေါဝေင်ꩻ စံဖိတ်ရပ်ကွက်ကိုတဲ့ မွူးဟာ 6 နာရီခွဲအခိန်ႏ စူခြိုင်းတန်ထဲပါလွေꩻတွော့ꩻ ပါလွေꩻလိုꩻခိုနီဖြာꩻတွမ်ႏ လိုꩻမူႏသွံ ဖြာꩻအကျောင်ꩻ သေထွꩻဗာႏနဝ်ꩻသွူ။ ထွူတကာႏတဝ်း တွိုက်ပွယ်ꩻ 6 နီꩻအတွင်ꩻကို စဲ့ꩻကောင်စီတပ်နဝ်ꩻ တွိုက်ခါꩻလွေꩻတွမ်ႏ ပေါင် 500 ဗုံးဖုံႏတဲ့ပါ နေးတွမ်ႏတကျောင်ꩻဖုံႏ စူခြိုင်းတန်ဖုံႏတဲ့ တွိုက်ခါꩻလွေꩻပါတဲင် ရပ်သားသီလွေꩻ စူခြိုင်း 25 ဖြာꩻထွူ လꩻလွေꩻတဆာ 37 ဖြာꩻတကာႏတဝ်း ရပ်သားလမ်းပါတဲ့ ကုဲင်ပလင်လွေꩻ 50 ပဘောအကျောင်ꩻ ထေပြန်ချက်ကို အွဉ်ႏနယ်ခါꩻနုဲင်းနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ ရဲကမ်းထကျွင်ႏတပ်စခန်ꩻတဲ့ပါ စဲ့ꩻမန်းတပ်စခန်ꩻသွတ်ꩻဗာႏယို MYD PDF တွိုက်ꩻခꩻသိမ်ꩻထူႏလꩻလွေꩻသတင်ꩻ။ မန္တလေးတိုင်း မတ္တရာဝေင်ꩻနယ်ႏကိုနဝ်ꩻ 1027 စဲ့ꩻရေꩻ ဒုတိယခီစူကိုအနေႏ စဲ့ꩻမန်း ရဲကမ်းအီထကျွင်ႏတပ်စခန်ꩻတဲ့ပါ တပ်စခန်ꩻသွတ်ꩻဗာႏယို တွိုက်ꩻခꩻသိမ်ꩻထူႏလꩻလွေꩻလဲဉ်းအကျောင်ꩻ မန္တလေး MYD PDF နဝ်ꩻ ထေပြန်လွေꩻ ဇူလိုင်လာ 2 နီꩻခိန်ႏနဝ်ꩻသွူ။ မတ္တရာဝေင်ꩻနယ်ႏကို ကအဝ်ႏဒါႏ စဲ့ꩻမန်း 1014 ရဲကမ်းထကျွင်ႏတပ် အင်ကြင်းမြိုင်တပ်စခန်ꩻ၊ ဆည်တောင်၊ ပန်းတလဲတောင်၊ ရေစိုတောင်၊ နေကျော်တောင်၊ ရွှေပုထိုး၊ ကျောက်ခလုတ်တောင်တွမ်ႏ အဲဖာ ဘိလပ်မြေစက်ရုံႏထျꩻ ကအဝ်ႏဒါႏ မြေနီတောင် တပ်စခန်ꩻဖုံႏယို သိမ်ꩻထူႏလꩻလွေꩻလို့လဲဉ်းအကျောင်ꩻ ရိုꩻနယ်နဝ်ꩻသွူ။ ထွူတကာႏတဝ်း တွိုက်ꩻပွယ်ꩻကိုတဲ့ ဆွမ်ꩻလꩻလွေꩻပါယင်း စဲ့ꩻမန်း 64 ဖြာꩻထွူ ကျူခရွိုင်ꩻမျိုꩻစွုမ်ႏ 125 လဝ်းတွမ်ႏ ယမ်ဖုံႏတဲ့ သိမ်ꩻထူႏလꩻလွေꩻပါနဝ်ꩻသွူ။ တွိုက်ꩻပွယ်ꩻကိုနဝ်ꩻ မန္တလေး PDF တွမ်ႏ ဒေသခံအစွိုꩻကထွာဒါႏ မတ္တရာ မြို့မတပ်စွိုꩻနဝ်ꩻတဲ့ တွိုက်ꩻခꩻလွေꩻနုဲင်းနုဲင်းထွူ ယိုခါ ဝွေꩻသီးကအွဉ်ႏထွော့ခါꩻဒါႏ စဲ့ꩻရေꩻအတွိုင်ꩻ အီႏရဲတသွိုး တွိုက်ꩻခꩻလွေꩻထဲင်းယင်းအကျောင်ꩻ သေထွꩻဗာႏနဝ်ꩻသွူ။ ဖြဝ်ꩻခမ်းအခဝ်ထင်ꩻကိုနဝ်ꩻ တဲ့စစွဉ်ႏ ဇွန်လာ 25 နီꩻခိန်ႏကာႏ ကျောက်မဲ၊ နောင်ချို၊ မိုးမိတ်၊ သီပေါ၊ မန္တလေးတိုင်း မတ္တရာဝေင်ꩻနယ်ႏကိုတွမ်ႏ မိုးကုတ်ဝေင်ꩻနယ်ႏကို ကအဝ်ႏဒါႏ စဲ့ꩻမန်းတပ်စခန်ꩻဖုံႏယို တအာင်းစွိုးခွိုꩻလွစ်ထန်ႏရေꩻတပ်မတော်တွမ်ႏ ဆွန်ꩻစူတပ်စွိုꩻဖုံႏနဝ်ꩻ 1027 စဲ့ꩻရေꩻအကွိုꩻနီအနေႏ အဝ်ႏတွိုက်ꩻခꩻလွေꩻချာယင်းနဝ်ꩻသွူ။ ကော့ꩻဟန်ႏနေႏ တငိမ်ချမ်ꩻတဝ်းတဲင် ပင်လောင်ꩻဆꩻနဝ်ꩻဖေႏကို ကအဝ်ႏဒါႏ သွဉ်လိတ်ကျောင်ꩻယဟန်ႏ ပေႏခါꩻဗာႏသတင်ꩻ။ ကော့ꩻဟန်ႏနေႏ တငိမ်ချမ်ꩻတဝ်းတဲင် ပင်လောင်ꩻဆꩻနဝ်ꩻဖေႏကို ကအဝ်ႏဒါႏ သွဉ်လိတ်ကျောင်ꩻယဟန်ႏ ပေႏခါꩻဗာႏအကျောင်ꩻ သေထွꩻဗာႏ ဒေသခံသားထျꩻနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်နဝ် ပင်လောင်ꩻဝေင်ꩻဆꩻနဝ်ꩻဖေႏကို ကအဝ်ႏဒါႏ ဝါလီ၊ ပန်းခေါမ်၊ ကောင်လွို၊ ပင်္ဂလားဒုံ လိတ်သွဉ်ကျောင်ꩻဖုံႏနဝ်ꩻ ကော့ꩻဟန်ႏနေႏ တငိမ်ချမ်ꩻတဝ်းတဲင် တဲ့ဇွန်လာ 1 နီꩻခိန်ႏ ပေႏခါꩻထိုꩻဗာႏနဝ်ꩻသွူ။ တွိုက်ꩻပွယ်ꩻနဝ်ꩻ အဝ်ႏဗော့ꩻလွဉ်လဲဉ်းဒုံကိုတဲ့ ဒရုန်းဖုံႏ အဝ်ႏဝဲလွေꩻတဲင် အွဉ်ႏပေႏခါꩻကျောင်ꩻ ဒေါ့ꩻနုဲင်းနဝ်ꩻ အီႏပေႏတွိုႏလွေꩻခိန်ႏမုဲင်တဲ့ တသေတဝ်း စူခရွိုင်ꩻတန်ဖုံႏ စူခရွိုင်ꩻပေႏငဝ်းဖုံႏတဲ့ စွန်နီနီ အဝ်ႏဟွိုန်ဗာႏတဲ့ ဒေသခံသားတဖြာꩻနဝ်ꩻ ဒေါ့ꩻနုဲင်းနဝ်ꩻသွူ။ ပင်လောင်ꩻဆꩻနဝ်ꩻဖေႏ ဆောင်ႏပြောင်းဒေသကိုနဝ်ꩻ ယိုခါခိန်ႏ တွိုက်ꩻပွယ်ꩻထွာလွေꩻသံထွူ တွိုက်ꩻပွယ်ꩻအတွင်ꩻကို ခင်းဆာမုꩻဖုံႏတဲ့ အဝ်ႏအကျောင်ꩻ သေထွꩻဗာႏနဝ်ꩻသွူ။ ကော့ꩻပင်လောင်ꩻဆꩻနဝ်ꩻဖေႏ တွိုက်ꩻပွယ်ꩻထွာတဲင် ဒေသခံ 20000 လွို လွင်းထန်ႏထိုꩻဗာႏ ဖေႏကင်ꩻရာကိုအကျောင်ꩻ သေထွꩻဗာႏနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ အင်တောရပ်ကွက်ကို ရပ်ကွက်လိုꩻတန်တဲ့ပါ လိုꩻခိုဖုံႏကားကအဝ်ႏ SSPP SSA ဆွမ်ꩻလွေꩻသတင်ꩻ။ ဖြဝ်ꩻခမ်းနယ်ႏအခဝ်နဝ် ရောက်ꩻစောက်ꩻဝေင်ꩻနယ်ႏ အင်တောရပ်ကွက်တာကို ရပ်ကွက်လိုꩻတန်တဲ့ပါ လိုꩻခိုဖုံႏကားကအဝ်ႏ ဇူလိုင်လာ 2 နီꩻ မွူးကွို့ꩻနာꩻခိန်ႏ စွုမ်ႏလမ်းစွုမ်ႏပါ SSPP SSA နဝ်ꩻ ဆွမ်ꩻလွေꩻလိုꩻခိုဖုံႏအကျောင်ꩻ သေထွꩻဗာႏ ဒေသခံသားထျꩻနဝ်ꩻသွူ။ မဟာအစဝ်းခိန်ႏ လွဉ်ကွီဗီသိင်ဖုံႏ ခဲန်ဖုံႏ ဒုံသားတဲ့ ဖေႏဒွိုန်းက ဟန်ဟာ တွမ်ႏလွေꩻမွိုန်းမုဲင်ꩻနေား ဒေါ့ꩻထွူနုဲင်းနဝ်ꩻ တွိုႏမွူးကွို့ꩻနာꩻခိန်ႏ ဆွမ်ꩻလွေꩻလို့စွဉ်ႏဒုံသားဖုံႏ မိဉ်ႏဆွမ်ꩻဒုံသားနဝ်ꩻ ဖြားဒုံလွေꩻတောင်ပလန်ဖေႏလꩻ ယိုနဝ်ꩻ ဖြားဒုံတဲ့ ဆွမ်ꩻပါလွေꩻက အီႏမာꩻဗာႏနုဲင်းမုဲင်ꩻသေဒွုမ်တဲ့ ဒေသခံတဖြာꩻနဝ်ꩻ ဒေါ့ꩻနယ်ခမ်းသားငဝ်းနုဲင်းနဝ်ꩻသွူ။ ဇူလိုင်လာ 1 နီꩻခိန်ႏ အင်တောစကွဉ်ႏနဝ်ꩻဖေႏ ထင်းကွေးကိုနဝ်ꩻ RCSS တွမ်ႏ SSPP နီစွိုꩻ တွိုက်ꩻပွယ်ꩻဖုံႏ အဝ်ႏထွာလွေꩻထွူ SSPP ဖေႏနဝ်ꩻ လိုꩻရဲင်ꩻအာအာနဝ်ꩻမꩻ RCSS ဖေႏ ဆုတ်ချာထိုꩻဗာႏအကျောင်ꩻ သေထွꩻဗာႏနဝ်ꩻသွူ။ အတကျားအစွိုꩻ RCSS နဝ်ꩻတဲ့ တထီတဝ်းဒွုမ် အဝ်ႏကုဲင်ဗော့ꩻအချိုစွိုꩻလွုမ်ꩻ လိုꩻတဲ့ အာမွေးစွဉ်ႏ အရေင်တန်နေအလွို ယိုနဝ်ꩻ ပွိုးတမုဲင်ꩻ ဆွမ်ꩻထိုꩻလိုꩻခိုဖုံႏနဝ်ꩻ တသေထွꩻတဝ်းဒွိုန်းတဲ့ ဝွေꩻနဝ်ꩻ ဒေါ့ꩻယင်းနုဲင်းနဝ်ꩻသွူ။ ဇွန်လာ 30 နီꩻခိန်ႏ အင်တောဆထင်ꩻဖေႏ ကဆို့ꩻရဲင်ဒါႏ ထာꩻလုပ်ခမ်းလမ်းထျꩻ RCSS တွမ်ႏ SSPP အစွိုꩻ တွိုက်ꩻပွယ်ꩻထွာလွေꩻစတဲင် ဇူလိုင်လာ 1 နီꩻခိန်ႏနဝ်ꩻ RCSS နဝ်ꩻ ဆုတ်ချာယင်းနဝ်ꩻမꩻ SSPP နဝ်ꩻ နွို့လွဉ်သော့ꩻ အင်တောကိုအကျောင်ꩻ သေထွꩻဗာႏနဝ်ꩻသွူ။ ကွန်ငိုဖုံႏ ထင်ႏလွမ်တဲင် ဖုဲင်းစဲ့ꩻဖေႏခမ်းသားဖုံႏ မော့ꩻလွေꩻအယပ်ꩻအခုဲင်ႏသတင်ꩻ။ ကွတ်ကွုမ်ႏဖုံႏ အငိုထင်ႏတမွိုးထာꩻတဲင် ဖုဲင်းစဲ့ꩻဖေႏခမ်းသားဖုံႏ မော့ꩻလွဉ်အယပ်ꩻအခုဲင်ႏအကျောင်ꩻ သေထွꩻဗာႏ ဖုဲင်းစဲ့ꩻဖေႏသားထျꩻနဝ်ꩻသွူ။ စောက်ꩻတနျာႏခမ်းနယ်ႏ ဖုဲင်ခုမ်ႏဆꩻတွိုႏဖေႏကို ကွုမ်ႏဖုံႏ အခန်ꩻထင်ႏလွမ်တွော့ꩻ ဖုဲင်းစဲ့ꩻဖေႏသားဖုံႏ မော့ꩻလွေꩻအုံအဝ်ႏအွဉ်အွꩻရေꩻအယပ်ꩻအခုဲင်ႏဖုံႏအကျောင်ꩻ သေထွꩻဗာႏနဝ်ꩻသွူ။ ယိုကိုနဝ်ꩻ ကွုမ်ႏခမ်းတဲ့ လွေꩻလွမ်တနွောင်ꩻတဝ်းဒွုမ် အဝ်ႏစွဉ်ႏအငိုထင်ႏလွဉ်လွဉ် နီသွဉ်းသီးနဝ်ꩻ သွဉ်ထွာဖုဲင်းစဲ့ꩻဖေႏသားတွော့ꩻ ထာꩻမာꩻတဲ့တအဝ်ႏတဝ်း အီႏဆိုႏအွဉ်နုဲင်းပါတဲ့ ခြံသွဉ်တအဝ်ႏတဝ်းတွော့ꩻ ယိင်းကခုဲင်ႏတဲ့ ဖုဲင်းစဲ့ꩻဖေႏခမ်းသားတဖြာꩻနဝ်ꩻ ဒေါ့ꩻနယ်ခမ်းသားငဝ်းနုဲင်းနဝ်ꩻသွူ။ ခမ်းခါခိန်ႏကိုနဝ်ꩻ တဖူꩻလွေꩻသဲင်ꩻယပ်ꩻတဲင် ကာခဖုံႏတဲ့ အငိုထင်ႏထွူ ကွုမ်ႏခမ်းဖုံႏတဲ့ အငိုထင်ႏလွဉ်တဲင် ဖူꩻတအိတ်နဝ်ꩻ ဖေႏဗာႏလွေꩻ 1 သိန်းလွို ဓာတ်ထီ 1 လီတာနဝ်ꩻ ဖေႏလွေꩻဗာႏ 5000 အကျောင်ꩻ ဝွေꩻနဝ်ꩻ ဒေါ့ꩻသွိုက်ထင်ႏယင်းနုဲင်းနဝ်ꩻသွူ။ ကော့ꩻပင်လောင်ꩻဖုဲင်ခွန်ခမ်းကူဖဲ့ꩻ ဖုဲင်းစဲ့ꩻဖေႏသားတိုꩻလွမ်ယင်းတဲင် အဝ်ႏလိုႏလွေꩻ အွဉ်အွꩻရေꩻရိက္ခာတွမ်ႏ ခင်ႏလမ်းဖုံႏအကျောင်ꩻ သေထွꩻဗာႏနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ ကွပ်တွိုက်ပွယ်ꩻဖုံႏတဲင် မန်းခမ်းတခမ်းလွုမ်ꩻအကို လိက်သွဉ်ကျောင်ꩻ 10000 လွို ပေ့ꩻလွေꩻဗာႏသတင်ꩻ။ စဲ့ꩻမန်းပညာႏရေꩻဝွန်ႏတန်ဌာနစာႏရင်ꩻအလꩻ တခမ်းလွုမ်ꩻအကို လိက်သွဉ်ကျောင်ꩻအဝ်ႏ 50000 ရပ်ထွူ နဝ်ꩻအကို ကျောင်ꩻပေါင်ꩻ 13000 နွတ်ꩻရျာႏနဝ်ꩻ ကွပ်တွိုက်ပွယ်ꩻဖုံႏတဲင် ပေ့ꩻလွေꩻထိုꩻဗာႏအကျောင်ꩻ သေထွꩻဗာႏနဝ်ꩻသွူ။ တွိုက်ပွယ်ꩻဖုံႏ ကထွာသန်လွေꩻဒါႏ စကဲင်းတွိုင်ꩻကိုတဲ့နဝ်ꩻ ဟန်ႏနေင်ႏအကို လိက်သွဉ်ကျောင်ꩻနဝ်ꩻ ပေ့ꩻလွေꩻထိုꩻဗာႏစွဉ်ႏ 4000 လွိုနဝ်ꩻသွူ။ နမ်းတွမ်ႏနမ်းတွော့ꩻ ကဗွောင်ချာဒါႏကျောင်ꩻဖုံႏနဝ်ꩻတဲ့ ကွပ်ငမ်း အဝ်ႏထာꩻကျောင်ꩻလောင်းတွိုက်ခါꩻမုꩻတွမ်ႏ စူခြိုင်းတန်ဖုံႏတဲင် တသွဉ်ဗာႏဟဝ်တဝ်းလိက်နေနေအကျောင်ꩻ သေထွꩻဗာႏနဝ်ꩻသွူ။ ပညာႏရေꩻဝွန်ႏတန်ဌာန အချက်ဖုံႏအလꩻ ခလာစဲ့ꩻမန်းကထူႏသိမ်ꩻအာဏာခိန်ႏ အခေႏခံႏအရန်း လိက်သွဉ်ကျောင်ꩻကိုနဝ်ꩻ စွုမ်ႏနေင်ႏ အပ်ကျောင်ꩻသား အဝ်ႏလွေꩻ 10 သန်းဗော့ဗော့ထွူ ဟန်ႏနေင်ႏနဝ်ꩻ အဝ်ႏကုဲင်ဗော့ 7 သန်းရပ်လိုꩻနဝ်ꩻသွူ။ ကုလသမဂ္ဂ လိုꩻအချင်ꩻချင်ꩻစာနာမုꩻဆဲင်ႏရာꩻခြိုက်ထူႏရေꩻရွုမ်ꩻ UNOCHA နဝ်ꩻတဲ့ တွိုက်ခါꩻလွေꩻ လိက်သွဉ်ကျောင်ꩻဖုံႏအလောင်းနဝ်ꩻ ပညာႏရေꩻဆဲင်ႏရာꩻကျောင်ꩻဖုံႏ သွုမ်ꩻတေင်လွေꩻဗာႏသွူတကာႏတဝ်း လိုꩻပေႏဖုံႏ သွဉ်ထူႏပညာႏခွင်ꩻတဲ့ သွုမ်ꩻတေင်လွေꩻဗာႏအကျောင်ꩻ ရိုꩻနုဲင်းနဝ်ꩻသွူ။ UNOCHA လိက်အစီႏရင်ႏကိုအလꩻ မန်းခမ်းကိုလိုꩻပေါင်ꩻ 4.5 သန်းလွိုနဝ်ꩻ လိုႏအပ်လွေꩻ ပညာႏရေꩻဆဲင်ႏရာꩻ အစွဲးအကမ်းဖုံႏအကျောင်ꩻ ရိုꩻနုဲင်းနဝ်ꩻသွူ။ ဇူလိုင်လာ 2 နီꩻ ဗာႏမွူးဟာလင် 5 နာရီႏ ရွဉ်ခန် ခန်ခမ်းတွမ်ႏ ဓာတ်ထီခမ်းဖုံႏနဝ်ꩻ အမေရိကန်တဒေါ်လာယို စဲ့ꩻကောင်စီအွမ်ထွတ်လွေꩻ 20 ပဲင် 1 စွဲး၊ ခမ်းပေါက်ထန်ႏအဝ်ႏလွေꩻ 45 စွဲး ပဲင် 10 ပီႏ၊ စင်ကာပူတဒေါ်လာနဝ်ꩻ စဲ့ꩻကောင်စီအွမ်ထွတ်လွေꩻ 1005 စွဲး ပဲင် 46 ပီႏ၊ ခမ်းပေါက်ထန်ႏအဝ်ႏလွေꩻ 3003 စွဲး ပဲင် 80 ပီႏ၊ ဥရောပတယူရိုနဝ်ꩻ စဲ့ꩻကောင်စီအွမ်ထွတ်လွေꩻ 2001 ကွုမ် ပဲင် 46 ပီႏ၊ ခမ်းပေါက်ထန်ႏအဝ်ႏလွေꩻ 49 စွဲး ပဲင် 40 ပီႏ၊ ထုဲင်ꩻတဘတ်နဝ်ꩻ စဲ့ꩻကောင်စီအွမ်ထွတ်လွေꩻ 57.5 ပီႏ၊ ခမ်းပေါက်ထန်ႏအဝ်ႏလွေꩻ 1 စွဲး 25 ပီႏ၊ မလေးရှားတရင်းဂစ်နဝ်ꩻ စဲ့ꩻကောင်စီအွမ်ထွတ်လွေꩻ 4 စွဲး 45.5 ပီႏ၊ ခမ်းပေါက်ထန်ႏအဝ်ႏလွေꩻ 9 စွဲး 75 ပီႏ နုဲင်းနဝ်ꩻသွူ။ ရွဉ်ခမ်းဖုံႏယိုနဝ်ꩻ ခိန်ႏတွိုင်ꩻအလွိုက် အခန်အပြောင်ꩻအလဲင်ႏ အဝ်ႏနွောင်ꩻဒျာႏနဝ်ꩻသွူ။ ခန်ခန်နဝ်ꩻ ခန်ကုန်သွယ်စွိုꩻအွမ်ထွတ်လွေꩻ ခန်လွတ်တပီႏ 14900 စွဲး ပဲင် 29 ပီႏ၊ ခမ်းပေါက်ထန်ႏအဝ်ႏလွေꩻ သိန်း 53 ပဲင် 50000၊ 15 ပယ်ထီတပီႏနဝ်ꩻ ခန်ကုန်သွယ်စွိုꩻအွမ်ထွတ်လွေꩻ 121000 ကွုမ် ပဲင် 45 ပီႏ၊ ခမ်းပေါက်ထန်ႏအဝ်ႏလွေꩻ သိန်း 50 နုဲင်းနဝ်ꩻသွူ။ ခန်ခမ်းဖုံႏယိုနဝ်ꩻလဲ့ ခိန်ႏတွိုင်ꩻအလွိုက် အခန်အပြောင်ꩻအလဲင်ႏ အဝ်ႏနွောင်ꩻဒျာႏနဝ်ꩻသွူ။ ဓာတ်ထီခမ်းတောင်ႏကီꩻကိုနဝ်ꩻ 92 တလီတာ 2007 စွဲး ပဲင် 60 ပီႏ၊ 95 တလီတာ 2008 စွဲး ပဲင် 95 ပီႏ၊ လွယ်ကော်ကိုအခန်နဝ်ꩻ 92 တလီတာ 2007 စွဲး ပဲင် 70 ပီႏ၊ 95 တလီတာ 2009 စွဲး ပဲင် 5 ပီႏ အခန်အဝ်ႏလွေꩻနုဲင်းနဝ်ꩻသွူ။ ခမ်းသားဖူးဝေးမွိုးဖါစွုမ်ႏဖြာꩻဖြာꩻ မဲ့ယို ဖေႏကလေးနာꩻ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ၊ ခမ်းသားငဝ်းမီဒီယာ နုဲင်းလဲင်ႏခါမဲဉ်တရာꩻခြုဲင်းနယ်ဗာႏ။ ယိုတလဲင်ႏ နီသွဉ်းသီး အီႏဒေါ့ꩻနယ်လွေꩻဖေႏပါယင်း ရွဉ်ဖြုဲင်ꩻကဏ္ဍတဲင် နီသွဉ်းသီး ကအီႏဒေါ့ꩻနယ်ဒါႏ ရွဉ်ဖြုဲင်ꩻမိဉ်ꩻနဝ်ꩻ ခမ်းခြွဉ်းဗူႏသမ္မတ မြန်မာနိုင်ငံတော်အစိုးရတွမ်ႏ ခမ်းရင်ꩻသား ခွုမ်စူခြိုင်းအစွိုꩻဗူႏ အခါလယ်ကို ကတဲမ်းကဲက်ခါဒါႏ စူမုဲင် တနိုင်ငံလွုမ်ꩻ တွိုက်ခါꩻမုꩻ အွဉ်ႏဆွိုးရေꩻသဘောတူလိတ်ချုတ်အလꩻ နီဖဲ့ꩻလွုမ်ꩻ အီႏလွိုက်နာꩻဗာႏ တွိုက်ခါꩻမုꩻ အွဉ်ႏဆွိုးရေꩻဆဲင်ႏရာꩻ စည်းကမ်းတဖောင်ရဲမ်းဖုံႏတွမ်ႏ စဲ့ꩻဖဲ့ꩻဆဲင်ႏရာꩻ ကျင်ꩻဝတ်ဖုံႏ အမိဉ်ꩻလꩻနုဲင်းနဝ်ꩻသွူ။ ရွဉ်ဖြုဲင်ꩻယိုနဝ်ꩻ နီသွဉ်းသီး ဖော်နယ်လဲဉ်း ခမ်းသားငဝ်း လိတ်သေသင်ꩻ အမုဲင် 4 အစဉ်ႏ 9 ကိုနဝ်ꩻသွူ။ ကဲင်ႏငီꩻတွမ်ႏခေတ်ယိုခါတဲ့အဝ်ႏ ကဲင်ႏငီꩻတဝ်းတဲ့အဝ်ႏတဲင် တလꩻဟော်ထွားဗာႏတဝ်းဒွုမ်သားအတာႏ ရေꩻရွယ်ꩻခြုဲင်းနယ်လွေꩻယင်း တလဲင်ႏနဝ်ꩻသွူ။ အခမ်းသွံ အတွိုက်အခါ အွဉ်ႏဆွိုးရေꩻဆဲင်ႏရာꩻ စဲ့ꩻဖဲ့ꩻကျင်ꩻဝတ်ဖုံႏ အစိုးရတွမ်ႏ ခွုမ်စူခြိုင်း ခမ်းရင်ꩻသားအစွိုꩻဗူႏဖုံႏနဝ်ꩻ ပွိုင်းဝွို့တွမ်ႏ စဲ့ꩻတပ်ဖဲ့ꩻဆဲင်ႏရာꩻ ကိစ္စ လွိုက်နာꩻဗာႏ ဆလယိုအတွိုင်ꩻ သဘောတူဒျာႏလွဝင်ꩻသွူ။ အတွိုက်အခါ ကအွဉ်ႏဆွိုးဒါႏ ဟန်ႏနယ်ကို တဖဲ့ꩻတွမ်ႏတဖဲ့ꩻ အခါလယ် ထိန်ႏတခြိုဟန်ႏနယ် စဲ့ꩻရဲင်ꩻတသွိုးမုꩻ ထုမ်ထူႏစဲ့ꩻလင်ꩻသတင်ꩻ မာꩻတိုꩻပွာꩻအာရဲင် ခွုမ်စူခြိုင်း တွိုက်ခါꩻမုꩻဖုံႏ ဒေါင်ဝုန်းဖုံႏ နေးတွမ်ႏအကျန်ꩻနယ် တွိုက်ခါꩻမုꩻဖုံႏ ယားကုဲင်ဝင်ꩻရုပ်တခြိုဖုံႏတွမ်ႏ ပိုင်ꩻဆင်ꩻစဲ့ꩻပွယ်ꩻဖုံႏယို အွဉ်ႏဆွိုးဗာႏသွူ။ တဖဲ့ꩻတွမ်ႏတဖဲ့ꩻ ကထုမ်ဒါႏရမ် တနယ် စောက်ကာမုꩻ ကထွာအီႏကိစ္စဖုံႏယို တောက်သတ်နေးတဲ့နဝ်ꩻ ဝဲနေးတဲ့နဝ်ꩻ လုံးဝမာꩻလꩻတဝ်းသွူ။ ကချာဖေႏဒါႏ ခင်ႏလမ်းကို ပွိုင်းဝွို့တွမ်ႏ ကလိုႏအပ်ဒါႏ အုပ်ချုပ်ထောက်ပံ့ရေꩻ အရေꩻပေါႏ လိုမ်းလာကူယာမုꩻ လုဲင်ႏချာငါစဲ့ꩻတပ်ဖုံႏ ခွုမ်မာꩻလꩻဒျာႏသွူ။ ကွဲးတွော့ꩻ အတွိုက်ꩻအခါကအွဉ်ႏဆွိုးခါ ဟံႏနယ်ႏကို ထဲမ်ထဲင်ရဲင်အာႏတသာလတဝ်း နီဖဲ့ꩻသဘောတူႏသေခါ တပ်စခန်းဖုံႏနဝ်ꩻ အွဉ်ႏစွူစွူလဒျာႏ ကွဲးတွော့ꩻ တဲထဲင်ယင်း စခန်းတသာတလတဝ်း မိဉ်ႏလိုႏအပ်လွဉ်ခန်းထီ ရဲးကမ်းရေꩻတဲ့နဝ်ꩻ ခန်းထမ်ႏဖဲ့ꩻရဲးကမ်းရန်ႏသူႏရေꩻတဲ့နဝ်ꩻ အတွိုက်ꩻအခါအွဉ်ႏဆွိုးဟံႏနယ်ႏကို စဲ့ꩻတပ်နီဖဲ့ꩻလွုမ်ꩻ တိုင်ပင်ထွားခြေထူတဲင် ဖျင်ဆင်လွေꩻဗာႏစဲ့ꩻရေꩻဆဲင်ႏရာ ကာကွယ်ရေꩻသွူ။ ခွုမ်စူခြိုင်းခမ်းရင်ꩻသားစွိုꩻဗူႏဖုံႏ စုရွုမ်ꩻလိုꩻတသာကိစ္စယို တနွောင်ꩻဟံႏလွုမ်ꩻ တွိုက်ꩻခါမုꩻအွဉ်ႏဆွိုးရေꩻ သဘောတူႏလိတ်ချုတ် ဖော်လွေꩻအနမ်းအပွိုင်တွမ်ႏ လွုမ်ꩻဗဉ်ႏရေꩻဆဲင်ႏရာ ဖြမ်ဗူႏချာထာꩻမာꩻရဲဉ်ႏဖုံႏအတွိုင်ꩻ တိုင်ပင်ခြေထူထွူမꩻ ဖော်လွေꩻဗာႏအနမ်းအပွိုင်သွူ။ ဘာသာရေꩻခင်ႏလမ်း သွဉ်လိတ်ကျောင်ꩻ တသီႏယုံႏ တသီႏခမ်း ပရာꩻဝုံႏကိုတွမ်ႏ ယိန်းယဲရေꩻဓလေ့ထုံꩻစံႏဆဲင်ႏရာခင်ႏလမ်း ပွိုင်းဝွို့တွမ်ႏ လိုꩻထုဆဲင်ႏရာခင်ႏလမ်းအုံကိုဖုံႏနဝ်ꩻ ချာသော့ꩻစဲ့ꩻရေꩻဆဲင်ႏရာ တပ်စခန်းတလတဝ်းသွူ။ ငြိမ်းချမ်းရေꩻ တိုꩻတက်လွဉ်မုꩻအတွိုင်ꩻ စဲ့ꩻတပ်နီဖဲ့ꩻလွုမ်ꩻ ကဒေါင်သေခါဒါႏဗုံးဖုံႏ ဖေႏကဖဲထို ဆင်ထို ဖြုတ်ထိုချာဗာႏ ကအီႏဖြုတ်ထို ဆင်ထိုဗာႏဖုံႏ ထာꩻမာꩻရဲဉ်ႏဖုံႏယို တရမ်းစီ ခြေထူတိုင်ပင်တွမ်ႏ နွောင်ꩻဟံႏတောႏအစိုႏရတဲင် ခွုမ်မာꩻညီလွေꩻဗာႏနဝ်ꩻသွူ။ စွိုꩻဗူႏခါလဲကို ရိုꩻရမ်မုꩻကထွာအီဒါႏ ဖန်းဖြယ်ဝါဒဖုံႏ တမွေးမဲန်တဝ်းတနယ် ကုန်သိက္ခာကထဲ့ဖွိုအီဒါႏ အဒေါ့ꩻအဖြဝ်ꩻဖုံႏ တရေꩻကကိုက်အီဒါႏ ထေꩻပျမ်မုꩻ ကြေညာမုꩻ ထုတ်ပြန်ချက်ဖုံႏယို ခမ်းကိုတဲ့နဝ်ꩻ ခမ်းထန်ႏတဲ့နဝ်ꩻ မာꩻလတဝ်း ဆင်ဗာႏသွူ။ အတွိုက်ꩻအခါအွဉ်ႏဆွိုးဟံႏနယ်ႏကို ကွပ်စွမ်သဘာဝဘေးအန္တရာယ်တဲင် ကထွာလွဉ်ဒါႏ အရေꩻပေါႏအခေႏအနေႏဖုံႏနဝ်ꩻ နီဖဲ့ꩻဆွုမ်စူညီမာꩻလွေꩻဗာႏ ကဲဝွင်ရေꩻထာꩻမာꩻ တသီႏဖဲ့ꩻဆဲင်ႏရာ ခြိုင်းသမ်ရေꩻတခြိုꩻဖုံႏ အရေꩻပေါႏကအီႏပလောင်ထိုဒါႏကိစ္စဖုံႏယို နီဖဲ့ꩻခြေထူ ခွုမ်မာꩻလွေꩻဗာႏသွူ။ တွိုက်ꩻခါကအွဉ်ႏဆွိုးဟံႏနယ်ႏကို တရားဥပဒေ ဒို့ꩻတခြိုꩻမုꩻ တရားဥပဒေ စိုးမိုးမုꩻကိစ္စယို ခြေထူတိုင်ပင်ခွုမ်မာꩻလွေꩻဗာႏ ပဲမုꩻကအဝ်ႏသားနဝ်ꩻ တရားဥပဒေတွိုင်ꩻ ဖေႏကထွာနဝ်ꩻ နီဖဲ့ꩻခြေထူ တိုင်ပင်ထွူတဲင် ထူအရေꩻခွုမ်မာꩻလွေꩻဗာႏသွူ။ အတွိုက်ꩻအခါကအွဉ်ႏဆွိုးဟံႏနယ်ႏကို စဲ့ꩻတပ်ဖဲ့ꩻဆဲင်ႏရာ အုပ်ချုပ်ရေꩻကိစ္စယို ခြေထွားခွုမ်မာꩻလွေꩻဗာႏသွူ။ နီတန်ကဲက်လဲန် စူမိုင် တနွောင်ꩻဟံႏလွုမ်ꩻတွိုက်ꩻခါမုꩻအွဉ်ႏဆွိုးရေꩻ သဘောတူႏလိတ်ချုတ်အကျောင်ꩻဖုံႏယို တန်ကဲက်စူမိုင် 24 နာရီအခိန်ႏတွင် ဒေါ့ꩻနယ်ယီးနယ်ချာဗာႏ နီကအုပ်ချုပ်ရာႏ ဆလသားပြင်ရန်ရန်ထျꩻ လိတ်ချုတ်ကို ကပါဒါႏ အခရာႏဖုံႏလဲ့ 5 နီꩻအကို ဆင်နယ်ဖေႏပါဗာႏ လိုꩻဆလသားထျꩻနဝ်ꩻသွူ။ နီဖဲ့ꩻလွုမ်ꩻ ဆလသားအရန်ကို ကထွာလွဉ်ဒါႏ ပဋိပက္ခပြဿနာဖုံႏနဝ်ꩻ ဖြေရှင်းတွမ်ႏ အာႏရဲင်စူခွုမ် လုံးဝလတဝ်းလလာသွူ။ တရေꩻရဲတဝ်းတဲ့ ကွပ်စွန် ခွိုင်းတလူႏဗာႏတဲင် ကဆွမ်ဗာႏလိုꩻဖုံႏ ချာစူခွုမ်သားဖုံႏ မိဉ်ႏအဝ်ႏလွမ်နဝ်ꩻ နီစွိုꩻနီဖဲ့ꩻလွုမ်ꩻအနေႏ ဂျီနီဗာကွန်ဗင်းရှင်းလစ်ꩻပါꩻ ဘုံအာတီကယ် 3 အတွိုင်ꩻ လွောက်နာႏခွုမ်မာꩻလွေꩻဗာႏသွူ။ ဖေႏကဆင်နွောင်ꩻ ကျုံခွဲတောက်သပ်မုꩻယို ချာခါစူခြိုင်းသားဖုံႏခင်ႏလမ်း စဲ့ꩻတပ်မတော်တွမ်ႏ ခမ်းရင်ꩻသားခွုမ်စူခြိုင်းအစွိုꩻအဗူႏသီး စဲ့ꩻတပ်စွုမ်စွိုꩻဖုံႏ ကျုံခွဲတောက်သပ်တလူႏဝင်ꩻ ကိစ္စဖေႏကဆင်နွောင်ꩻနဝ်ꩻ နီနာစဲ့ꩻတပ်ခွုမ်စူခြိုင်းသားစွိုꩻယို ပွိုင်းဝွို့တွမ်ႏ ကအီႏချာခါခင်ႏလမ်းအုံ ဟံႏနယ်ႏကိစ္စနဝ်ꩻ သဘောတူႏလိုဝင်ꩻ အချက်အဝ်ႏဆလယိုတွိုင်ꩻသွူ။ နီဖဲ့ꩻလွုမ်ꩻ ကျုံခွဲတောက်သပ်တလူႏမုꩻ ကအဝ်ႏနွောင်ꩻဒါႏ ခင်ႏလမ်းဟံႏနယ်ႏကိုနဝ်ꩻ ခွိုင်းတလူႏတွိုက်ꩻခါမုꩻ ဖေႏကအဝ်ႏဗာႏမွိုန်းတဲင် သွိုက်သွိုက်လိုဝင်ꩻတွမ်ႏစက် သွိုက်သွိုက်နေဟံႏလောင်း တွမ်ႏသွိုက်သွိုက်နေအနယ်လင်ꩻကိစ္စယို တခြွိုက်ချင် ဖေႏကဆောင်ရွက်ဗာႏ မိဉ်ႏချာအွဉ်ႏထွော့ဖေႏ ခွုမ်စူခြိုင်းသားခင်ႏလမ်းအုံ ဟံႏနယ်ႏနဝ်ꩻ ကျုံခွဲတလူႏ ခွိုင်းဗာႏလိုဝင်ꩻ ဖေႏကအဝ်ႏဗာႏမွိုန်းတဲင် နီဖဲ့ꩻလွုမ်ꩻ ထွားခြေခွုမ်မာꩻဗာႏသွူ။ နီဖဲ့ꩻလွုမ်ꩻ ထွားခြေလိုဝင်ꩻအခိန်ႏတွင်ꩻတွမ်ႏ ကချာဖေႏ ခွုမ်စူခြိုင်းစွိုꩻဗူႏခင်ႏလမ်းအုံ ဟံႏနယ်ႏခိန်ႏ အယပ်ꩻအခုဲင်ႏကအဝ်ႏနေဒါႏ ဒေသကိုနဝ်ꩻ နီဖဲ့ꩻလွုမ်ꩻ တကဲဖုံႏ ပုံမှန်သွိုက်သွိုက် ထွားခြေခွုမ်မာꩻလွေꩻဗာႏသွူ။ စဲ့ꩻတပ်မတော်တွမ်ႏ ခမ်းရင်ꩻသားခွုမ်စူခြိုင်းအစွိုꩻအဗူႏနဝ်ꩻ နီနာစဲ့ꩻတပ်ခွုမ်စူခြိုင်းသားစွိုꩻ အစွိုꩻနွို့ဖုံႏယို အွဉ်ႏအုံဗာႏဒျာႏ ကအွဉ်ႏထွော့ချာသေခါဖေႏ ခင်ႏလမ်းအုံ ဟံႏနယ်ႏကိုလွုမ်ꩻသွူ။ နီဖဲ့ꩻလွုမ်ꩻ ကျုံခွဲတောက်သပ်မုꩻ ကခွိုင်းဗာႏနွောင်ꩻ ခင်ႏလမ်းအုံ ဟံႏနယ်ႏကိုနဝ်ꩻ တွိုက်ꩻခါခွိုင်းဗာႏလိုဝင်ꩻ ဖေႏကအဝ်ႏဗာႏမွိုန်းအတာႏ တပ်စခန်းအဖြုံႏပေါင်ꩻယို ထွားခြေခွုမ်မာꩻလွေꩻဗာႏသွူ။ ဆင်ရာတပ်စခန်းတွမ်ႏ ဟံႏနယ်ႏတွမ်ႏ တထင်းတွမ်ႏတထင်း အခါလဲသွိုက်သွိုက်ရေꩻတဖူရဲဉ်ႏ ဖေႏကလွုမ်ꩻဗဉ်ႏနဝ်ꩻ သဘောတူႏလိတ်ချုတ်ယို အွဉ်ႏအခေႏခံႏတဲင် တဖဲ့ꩻတွမ်ႏတဖဲ့ꩻ ထွားခြေခွုမ်မာꩻလွေꩻဗာႏသွူ။ စဲ့ꩻတပ်စွုမ်စွိုꩻ အစွိုꩻနွို့ဖုံႏ လွေꩻသဲင်ꩻလွတ်တခြင်ခွင်ꩻ စဲ့ꩻတပ်မတော်တွမ်ႏ ခွုမ်စူခြိုင်းခမ်းရင်ꩻသားစွိုꩻဗူႏဖုံႏ ပွိုင်းဝွို့တွမ်ႏ လွေꩻသဲင်ꩻလွတ်တခြင်ခွင်ꩻနဝ်ꩻ သဘောတူႏဝင်ꩻ အချက်အဝ်ႏလယိုတွိုင်ꩻသွူ။ လွုမ်ꩻဗဉ်ႏရေꩻအလꩻ ကရဲးဆီပါသေခါဒါႏ ဟံႏနယ်ႏခင်ႏလမ်းဖုံႏနဝ်ꩻ လွေꩻကလုကလလတဝ်း ကွဲးတွော့ꩻ ခင်ႏလမ်းအလင်ဖုံႏနဝ်ꩻ ခွုမ်စူခြိုင်းသား ခြိုင်းခြိုအီပါတဝ်း ကွန်ကာထမ်သားနေ အယဲဝွတ်တဲင် လွေꩻသဲင်ꩻလွတ်တခြင်ခွင်ꩻလဒျာႏသွူ။ တဖဲ့ꩻသားစွိုꩻဗူႏ ကထိန်ꩻချုတ်သေခါဒါႏ ဟံႏနယ်ႏကို ခါတဖဲ့ꩻသား မိဉ်ႏအဝ်ႏလို လွေꩻသဲင်ꩻအီပါတွမ်ႏ စူခြိုင်းကိစ္စမိဉ်ႏအဝ်ႏနဝ်ꩻ နီဖဲ့ꩻလွုမ်ꩻထွားခြေ အွဉ်ႏသဘောတူႏညီချက်ထွူမꩻ လွေꩻသဲင်ꩻဗာႏသွူ။ ဗွေႏဖေႏနာ ဗွေႏဖေႏမဲမီဒီယာ၊ ယမ်ထိုꩻတသင်ႏဗာႏ ပိုခွိုꩻနီနာအတာႏ။ ဗွေႏဖေႏမဲ ဗွေႏဖေႏနာ နီတာႏ၊ ဗွေႏဖေႏနာ ဗွေႏဖေႏမဲမီဒီယာ၊ ယမ်ထိုꩻတက်ဗာႏ ပိုဘဝနီနာအတာႏ။ ဖူးဝေးမွိုးဖါသီး ကသေထွိုက်သေသင်ဒါႏ သတင်ꩻထူꩻဖုံႏယို စွုမ်ႏနီꩻနီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏ နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျံႏအဉာဏ်တရူꩻတဝ်း သတင်ꩻဖုံႏတရူꩻတဝ်း ဖေႏပသာနွောင်ꩻဒျာႏ ခမ်းသားငဝ်း ဖေ့စ်ဘွတ်ပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာနွောင်ꩻဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏနုဲင်းနဝ်ꩻသွူဩ။ ကေꩻဇူꩻတင်ႏငါႏသွူဩ။ မဲယိုကခေဗာႏ ကရေခါခွေတွမ်ႏနာꩻ ဝင်ꩻကတိတ်ညါတစူသက်လိုꩻယို နီခမ်းစၢ် ဖေႏမဲဖေႏနာ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻဟဝ်ကုဲင်ခရာ သေထွာလိုꩻတဝ်း ခမ်းသားခွေတွမ်ႏနာꩻ။